ସମସ୍ତେ ଯେତ୍କି ଅଛନ୍ ସମସ୍ତେ, ମାନେ କେହି ଗୁଟେ ସାଫ ସୁତରା ନାଇଁ। ଯେତ୍କି ପାଇଛନ୍ ବି ବିଫୋର ଟାଇମ ରୁ ରେଗୁଲାର ଏମ୍ପ୍ଲୟି, ସମସ୍ତେ କିଏ ପଇସା ଦେଇକି ତ କିଏ ଚମଡ଼ା ଦେଇକି ପାଇଛନ୍। ଓକେ, କାହାର ନାଁ ଗାଁ ସବୁ କାଣା କହେମି ଆଜ୍ଞା ଆଉ। ଫିର ବି ଆପଣ ଯଦି କିଏ ବଡ ହସ୍ତି ଯଦି ଅଛନ୍, ତାଙ୍କର ରିଟାୟାର୍ଡ ହେଇଗଲେନ। ସବୁ ରିଟାୟାର୍ଡ ହେଇଗଲେନ। ଓହୋ, ଇହାଦେ ପିରିୟଡ ରେ କିଏ ନାଇଁ ନା? ଇହାଦେ ପିରିୟଡ ରେ ଅଛନ୍ ଯେ ଏନ୍ତା ଛୁପାର ରୁସ୍ତମ ସବୁ ଗଳି ଯାଉଛନ୍ ସବୁ। ଓହୋ, ଯେ ଆପଣ ଯେନ୍ ପିରିୟଡ ରେ ଥିଲେ, କେନ୍ ମହିଳା ମାନେ କିଏ କିଏ ଅଭିଯୋଗ କରିଥିଲେ ଏଇ ରିଲେଟେଡ? ନାଇଁ, ନାଇଁ, ଲାଲଚ, ଚାକିରି ଦମୁ କର, ଲାଲଚ। ଓହୋ। ହେ ଟାଇମରେ ତ ପୁରା ଛାଣି ହେଇଯାଉଥିଲେ ସମସ୍ତେ। 1 ଟୁ Z, ସେକ୍ରେଟାରୀରୁ ଆରମ୍ଭ କରି କରି ମ୍ୟାନେଜର ତକ। ଛୋଟ ମୁଣ୍ଡ ମାନେ ଛୋଟ ଏମ୍ପ୍ଲୟି ତ ମତେ ଏଇଟା କରିବ, ପୁରା କାହାରି ନାଁ ଧରବ, ସବେ ଗୋଟେ ଗୋଟେ ରିଲେଟେଡ ଆଉ। ଆପଣଙ୍କୁ ମାନେ କିଏ ତାର ପର୍ସନାଲ ଷ୍ଟୋରି କେବେ କିଏ କହିଛନ୍ କି ମାନେ? ଯିଏ କହୁଥିଲା ସିଏ ମରିଗଲାଣି, ଯିଏ କହୁଥିଲା ସିଏ ମରିଗଲାଣି ସେ। ଝିଅଟେ? ଝିଅ ନାଇଁ, ହଁ ତ ସେ ଝିଅ ବି ରିଟାୟାର୍ଡ ବି କଲାନ, ଝିଅ ତ ଲେଡିଜ ଟେ, ସେ ବି ରିଟାୟାର୍ଡ କଲାନ। ହଁ, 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 ହଁ। ହେଲା। ଆଉ ଯେ ଜଣେ ଅଛେ, ଯାହା ଦ୍ଵାରା ସିଏ ହେଇଥିଲା, ସେ ବି ରିଟାୟାର୍ଡ କଲାନ। ସେ ଟୁକେଲଟା ଖାଲି ଯାହା ଅଛେ, ସେ କେବେ କହିବନି। ଓହୋ, ବାକି ସେମାନେ କେହି କେସ୍ ନାଇଁ କରି କେବେ କି ଇଏ ଇଟା ଯେନ୍ତା ଗୋଟେ ମାମଲା ସାମ୍ନାକେ ଆସଲା, ହେନ୍ତା କିଛି କେବେ ନାଇଁ? ନାଇଁ, ତତେ ଛୁଟି ଦେମି, ତୋର CL ନାଇଁ କରେ, ଏନ୍ତା ନାଇଁ କରେ, ତୋର ଇନକ୍ରିମେଣ୍ଟ କରିଦେମି। ସେ ଦେଲା ତାର ପାଇଲା ଆଉ କାଣା। ଓହୋ। ଆଉଟସୋର୍ସିଂ ର ଯେନ୍ ଥିଲେ ଝିଅ ମାନେ ବି, ସେମାନେ ବି ଅଛନ୍, ଲେକିନ ଫାଇଦା ଉଠେଇ ନାଇଁ ପାରିଲେ କିଏ, ହେଟା ତ ଦୁଃଖର ବିଷୟ। ଆରେ ତୁମେ ନିଜକୁ ନିଜେ ସରେଣ୍ଡର କରୁଛ, ଠିକ ଅଛି, ଫାଇଦାଟା ଉଠ, ହେଟା ବି ନାଇଁ କଲେ ବି। ଓହୋ। ହେନ୍ତି ବି ଅଛନ୍। ମାନେ ଏଇଟା ମୂଳରୁ ଚାଲି ଆସିଛି, ପୁରା ପ୍ରଥା ହେଇକିରି। ହଁ, ହଁ, ହଁ। ଏଇଟା ହଉଛି ଏବେ ଟିକେ ପିଲାମାନେ ଟିକେ, ମାନେ ଟିକେ ଏବେ ଯେତ୍କି ଅଛନ୍ ୟଙ୍ଗ ଜେନେରେସନ, ଆଉ ଖାଲି ପଇସା କମାବାର ଲାଗିଛନ୍, ଆଉ ସେ ସବୁ ଧନ୍ଦାରେ ନାଇଁ ଲାଗବାର। ନହେଲେ ଆଗ ପୁରା ଭରପୁର ଥିଲେ ଆଗ। ଯେନ୍ଟା ଗୁଟେ ଗୁଟେ ରହିଯାଇଛନ୍, ଯେନ୍ ମାନଙ୍କର ରିଟାୟାରମେଣ୍ଟ 32ରେ, 30ରେ, ସେମାନେ ଗୁଟେ ଗୁଟେ ଏନ୍ତା ଛାନି ଯାଉଛନ୍ ଆଉ କାଣା। ସେନ୍ତା ସେ ଲମ୍ପ ଫମ୍ପ ମାନେ ଚାଲିଛେ ଟୁକେଲ ମାନଙ୍କର ବି ଆଉ କାଣା। ଚାକିରି ପାଇବାର ନା ସେତି ଆଉ କାଣା। କିଏ ଏଥିରେ ମେନ୍? ତ ବିଫୋର ତ ସେକ୍ରେଟାରୀ ମାନେ ଥିଲେ, ପ୍ରେସିଡେଣ୍ଟ ମାନେ ବି ଅଛନ୍, ତାପରେ ଆମର କାଣା କି ଏଟା ଡାଇରେକ୍ଟର ମାନେ ବି ଅଛନ୍। ଲିପନ ହୋତା ଆମ ପ୍ରତିନିଧି ଆମ ସହିତ ଯୋଡ଼ି ହେଉଛନ୍ତି। ଲିପନ, ୟାର ଭିତରେ ଇଏ ଏକ ଚାଞ୍ଚଲ୍ୟକର ତଥ୍ୟ ସାମ୍ନାକୁ ଆସୁଛି। ପ୍ରକୃତରେ କେନ୍ଦ୍ରୀୟ ସମବାୟ ବ୍ୟାଙ୍କରେ ଚାଲିଛି କ'ଣ? କାରଣ ଯୌନ କେଳେଙ୍କାରୀର ଏ ମାଳମାଳ ଅଭିଯୋଗ ଆସୁଛି ଏବଂ ପୂର୍ବତନ ମହିଳା କର୍ମଚାରୀ ମଧ୍ୟ ମୁହଁ ଖୋଲିଛନ୍ତି ଏବଂ ଗୋଟିଏ ପରେ ଗୋଟିଏ କଚା ଚିଠା ସେ ସାମ୍ନାକୁ ଆଣିଛନ୍ତି। ମ୍ୟାନେଜର ମଧ୍ୟ ୟା ଭିତରେ ଗିରଫ ହୋଇସାରିଛନ୍ତି। କିନ୍ତୁ ପ୍ରକୃତରେ ଇଏ ଘଟଣା କେବେଠୁ ଆରମ୍ଭ ହୋଇଛି ଏବଂ ପୋଲିସ ଏ ଦିଗରେ କ'ଣ ଇନଭେଷ୍ଟିଗେସନ କରୁଛି? ଦେଖନ୍ତୁ ସୌମ୍ୟା, ଦୀର୍ଘ ବର୍ଷ ହେଲା ସମ୍ବଲପୁର କେନ୍ଦ୍ରୀୟ ସମବାୟ ବ୍ୟାଙ୍କରେ ଏଭଳି ମାମଲା ସାମ୍ନାକୁ ଆସିଛି। କିନ୍ତୁ ଯେତେବେଳେ ମାମଲା ସାମ୍ନାକୁ ଆସେ, ସେତେବେଳେ ଡିଲ୍ ହୁଏ, ଟଙ୍କା କାରବାର ହୁଏ ଏବଂ କେମିତି ସେଇ ମାମଲାକୁ, ସେ ଅଭିଯୋଗକୁ କବରରେ ଦଫନ କରିଦିଆଯିବ, କେମିତି ଫାଇଲ ଭିତରେ ଚାପି ରଖାଯିବ, ସେଇଥିପାଇଁ ଷଡ଼ଯନ୍ତ୍ର ହୁଏ। ଏବଂ ଯୋଉ ସୋହେଲାର ମାମଲା, ଏଇଥିପାଇଁ ମଧ୍ୟ ଏଭଳି ଷଡ଼ଯନ୍ତ୍ର ରଚାଯାଇଥିଲା। 4-5 ମାସ ପୂର୍ବରୁ ଯେମିତି ସିଇଓଙ୍କୁ ଅଭିଯୋଗ କରିଥିଲେ ମହିଳା ଜଣକ, କିନ୍ତୁ ସିଇଓ ସେଇ ମାମଲାକୁ ଚାପି ଦେବା ପାଇଁ ପ୍ରୟାସ କରିଥିଲେ। ପରବର୍ତ୍ତୀ ସମୟରେ ଯେତେବେଳେ ମାମଲା ସାମ୍ନାକୁ ଆସିଲା ଏବଂ ଯେତେବେଳେ ଆକ୍ସନ ହେଲା, ସିଇଓ ଛୁଟି ନେଇ ଚମ୍ପଟ ମାରିଲେ ଏବଂ ବର୍ତ୍ତମାନ ସୁଦ୍ଧା ଜଏନ୍ କରିନାହାନ୍ତି। ଏବଂ ଏଇ ମାମଲା ସାମ୍ନାକୁ ଆସିବା ପରେ ଆଉ ଜଣେ ମହିଳା କର୍ମଚାରୀ ସେ ମଧ୍ୟ ଅଭିଯୋଗ ଆଣିଲେ ଯେ ଯେତେବେଳେ 2018 ମସିହାରେ ଯେତେବେଳେ ନିଯୁକ୍ତି ପ୍ରକ୍ରିୟା ଚାଲିଥିଲା ଆଉଟସୋର୍ସିଂ କର୍ମଚାରୀଙ୍କର ଏବଂ ତା ପରବର୍ତ୍ତୀ ସମୟରେ ଯେତେବେଳେ ଆଉଟସୋର୍ସିଂ କର୍ମଚାରୀମାନେ ସମ୍ବଲପୁର କେନ୍ଦ୍ରୀୟ ସମବାୟ ବ୍ୟାଙ୍କରେ ନିଯୁକ୍ତ ହେଲେ, ସେତେବେଳେ କୁଆଡ଼େ ତାଙ୍କୁ ଫେଭର ମଗାଯାଉଥିଲା, ସେମାନଙ୍କୁ ଯୌନ ନିର୍ଯାତନା ଦିଆଯାଉଥିଲା ଏବଂ ଅସଦାଚରଣ କରାଯାଉଥିବାର ସଙ୍ଗୀନ ଅଭିଯୋଗ ଆଣିଛନ୍ତି। କିନ୍ତୁ ସବୁଠାରୁ ବଡ଼ କଥା ହେଲା, ଏନେଇ ତଦନ୍ତ ହେବ ତ? ଯଦି ଏ ଅଭିଯୋଗରେ କିଛି ବି ସତ୍ୟାସତ୍ୟ ଥାଏ, ଯଦି ଏ ଅଭିଯୋଗଟି ସତ ହୋଇଥାଏ, ତେବେ ଏହା ସାଂଘାତିକ। କାରଣ ଗୋଟେ କର୍ମକ୍ଷେତ୍ରରେ, ନିଜ କାର୍ଯ୍ୟାଳୟରେ ମହିଳାମାନେ କେଉଁ ସ୍ଥିତିରେ, କେଉଁ ପରିସ୍ଥିତିରେ କାମ କରୁଥିବେ, ଏଥିରୁ ଅନୁମେୟ। ଏବଂ ସବୁଠାରୁ ବଡ଼ କଥା, ଇଏ କେବଳ ଯୌନ କେଳେଙ୍କାରୀର କଥା ନୁହେଁ। ପୂର୍ବରୁ ଏଇ ବ୍ୟାଙ୍କ ବିରୋଧରେ ସେ ଦୁର୍ନୀତି କଥା ହେଉ ଏବଂ ଟଙ୍କା ନେଇ ଚାକିରି ଦେବା କଥା ହେଉ, ସାମ୍ନାକୁ ଆସିଛି। ଏମିତିକି କଲେକ୍ଟର ବା ବରଗଡ଼ର ଯେ ଜିଲ୍ଲାପାଳ ଅଛନ୍ତି, ଗୋଟେ କମିଟି ମଧ୍ୟ ଗଠନ କରିଥିଲେ ତଦନ୍ତ ପାଇଁ, ଯେ ଫେକ୍ ସାର୍ଟିଫିକେଟରେ ଯୋଉ ଚାକିରି କରୁଛନ୍ତି ବ୍ୟାଙ୍କରେ, ଜଣେ ସସ୍ପେଣ୍ଡ ହେଇଥିଲେ। ଏବଂ ବର୍ତ୍ତମାନ ଯୌନ କେଳେଙ୍କାରୀକୁ ନେଇ ଆଉ ଗୋଟେ ବଡ଼ କଥା ହେଲା, ଯେତେବେଳେ ସୋହେଲାର ମାମଲା ସାମ୍ନାକୁ ଆସିଲା, ଗୋଟେ ତଦନ୍ତ କମିଟି ଗଠନ କରାଗଲା, ଇଣ୍ଟରନାଲ କମିଟି। କିନ୍ତୁ ଆମେ ଯେତେବେଳେ ବ୍ୟାଙ୍କ ଅଧିକାରୀଙ୍କ ସହ ଆଲୋଚନା କଲୁ, ସେମାନେ କହୁଛନ୍ତି ଯେ ଇଏ କମିଟି କେବଳ କାଗଜ ପତ୍ରରେ ଫର୍ମ କରାଯାଇଛି। ଅର୍ଥାତ୍ ବ୍ୟାକ୍ ଡେଟ୍‌ରେ ଆଜି ଯଦି 20-21 ତାରିଖ, ଆଜି କମିଟି ଫର୍ମ କରାଯାଇଛି, କିନ୍ତୁ ବ୍ୟାକ୍ ଡେଟ୍‌ରେ ସେ ରହିଯାଇଛି। ଅର୍ଥାତ୍ ଆଜି ପୂର୍ବ ପାଷ୍ଟର କମିଟି, କିନ୍ତୁ ବର୍ତ୍ତମାନ କାଗଜପତ୍ରରେ ଦର୍ଶାଯାଇଛି ଯେ ପୂର୍ବରୁ କରାଯାଇଥିଲା, କିନ୍ତୁ କାଗଜପତ୍ରରେ ସେ କମିଟି ଅଛି। ଏବଂ ଆଶ୍ଚର୍ଯ୍ୟର କଥା, ଯେଉଁମାନେ କମିଟିରେ ମେମ୍ବର ଅଛନ୍ତି, ସେମାନଙ୍କୁ ମଧ୍ୟ ଚିଠି କରାଯାଇ ନାହିଁ। ଅର୍ଥାତ୍ ବ୍ୟାଙ୍କରେ ଚିଠି ହେଲା, କମିଟି ଗଠନ ହେଲା ଏବଂ କେମିତି ମାମଲାକୁ ରଫା ଦଫା କରିଦିଆଯିବ, ସେଥିପାଇଁ ପ୍ଲାନ୍ ଚାଲିଛି। କିନ୍ତୁ ଏଇ ମହିଳାଙ୍କର ଯେଉଁ ଅଭିଯୋଗ କରିଛନ୍ତି ମହିଳା କର୍ମଚାରୀ, ଏବେ ସବୁଠାରୁ ବଡ଼ ପ୍ରଶ୍ନ ହେଲା, ୟା ଉପରେ ତଦନ୍ତ ହବ ତ? ୟା ଉପରେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବ? ନିହାତି ଭାବରେ ୟା ଉପରେ ତଦନ୍ତ ହବ ତ, ୟା ଉପରେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବ ତ? ସମବାୟ ବ୍ୟାଙ୍କରେ ପ୍ରକୃତରେ ଚାଲିଛି କ'ଣ, ଇଏ ହେଉଛି ସବୁଠୁ ବଡ଼ ପ୍ରଶ୍ନ ଆଜିର ଦିନରେ। ବହୁତ ବହୁତ ଧନ୍ୟବାଦ ଆପଣଙ୍କ ଆଲୋଚନା ପାଇଁ। ଆମ ସହିତ ଆମ ପ୍ରତିନିଧି ଆଲୋଚନା କରୁଥିଲେ ଏବଂ ଅଧିକ ଅପଡେଟ୍ ଏ।